ନାଁ ହେଲାନି ଉଷା, ମୁଇଁ ନାଇକି ବଡ଼ ଲୁସଲୁସା। ମୋର ବାଲିଫୁଲ ମନକେ ବାନ୍ଧବି ଡାଲିଆ ଖସା। ଆଲେ ଆସ ରେ ପିଲାମନ, ଆଜି ନାଇକି ଦିଆଲି ଖାଇବା ଆଚତ ବୋଲିକରି ମୁଇଁ ସଲପ ବୁଲାଇବାକେ ଆନଲି ଆଚି ରେ। ଆଲେ ଆଚ୍ଛା, ଦରଦରା ଆଚେ ରେ ମୋର ସଲପ ହାଣ୍ଡି କଲପ, ମୋର ଡାପନା ଉଗାଡ଼ି ଦେଲେ ନାଇକି ପେପଲା କାବାରି ଗାଲାନି ରେ, ପେପଲା କାବାରି ଗାଲାନି। ଆରେ ସାପ ଖାନ୍ଦଲା ପରା ସରଂ କରସି। ଆଲେ ଆସା, ଗିଲାସକେ 10 ଟଙ୍କା ନେଲେନି ରେ, ଆଲେ ଆସା। ଆଲେ ଆସା କାଇ ପିଲାମନ ଆସା, ଉଦାର ମିଶା ଦେବି ରେ ଆସା। ମୁହିଁ ସଲପାନି ମୁହିଁ ସଲପାନି ବସି ରବି ଚେକନା ବାଟେ, ରବିବାର ଦିନେ ବୁଲାଇ ନେବି ଜିରାଗୁଡ଼ା ହାଟେ, ରବିବାର ଦିନେ ବୁଲାଇ ନେବି ଜିରାଗୁଡ଼ା ହାଟେ। ମୁହିଁ ସଲପାନି, ମୁହିଁ ସଲପାନି ବସି ରବି ଚେକନା ବାଟେ, ସକାଲ ସକାଲ ବୁଲାଇ ନେବି ବୁଧବାର ହାଟେ, ସକାଲ ସକାଲ ବୁଲାଇ ନେବି ବୁଧବାର ହାଟେ। ଆଲେ ଆସା ପିଲାମନ ଚାକି ଦେଖାନି, ଡାପନା ବେଟି ଦେଲେ ପେପୁଲ ଉତି ଗଲାନି। ଆଲେ ଆସା ପିଲାମନ ଚାକି ଦେଖାନି, ଡାପନା ବେଟି ଦେଲେ ପେପୁଲ ଉତି ଗଲାନି। ଏ ମୁଇଁ ନିକଲେ ଧାଡ଼ା ରାଶି ମୋର ପିଟି ବାଟେ। ମୁହିଁ ସଲପାନି, ମୁହିଁ ସଲପାନି ବସି ରବି ଚେକନା ବାଟେ, ରବିବାର ଦିନେ ବୁଲାଇ ନେବି ଜିରାଗୁଡ଼ା ହାଟେ, ରବିବାର ଦିନେ ବୁଲାଇ ନେବି ଜିରାଗୁଡ଼ା ହାଟେ, ରବିବାର ଦିନେ ବୁଲାଇ ନେବି ଜିରାଗୁଡ଼ା ହାଟେ। ୟା, ଖାଇଟା କଇବି ଆଇତା ବାବୁ। ସଲପ। ସଲପ ଭାଇ। ହଁ, ସଲପ ବୁଲାଇବାକେ ଆନଲି ଆଚି। ସଲପ ବୁଲାଇବାକେ ଆନଲି ଆଚି ବାବୁ। ସଲପ? ହଁ। କୁଚନାଟା କି ଗଛରଟା? ୟା, ଗଛରଟା ବାବୁ, ଗଛରଟା। ସତେ କି କେନ୍ତା? ସତେ ଆକା, ଦେଖାଇବି କି? ଦେଖୁ, ଦେଖୁ, ଦେଖୁ। ହଁ, ଦେଖାଇବି ବାବୁ, ଦେଖାଇବି। ଦେଖୁ, ଦେଖୁ, ଦେଖୁ। ଏ ଦେ ବାବୁ, ଦେଖା, ଏ ଦେ। ଓ ୟାକା ରେ, ପେପୁଲ ଉତି ଗାଲାନି। ହଁ, ପେପୁଲ ପୁରା ଉତି ଗାଲାନି। ଏ ବାବୁ। ହଁ। ଗିଲାସକେ 10 ଟଙ୍କା ନେଲିନି। ଗିଲାସକେ 10 ଟଙ୍କା? ହଁ, ଗିଲାସକେ 10 ଟଙ୍କା ନେଲିନି। ସାନଟା ଗିଲାସ ମିଶା ଆଚେ, ଆଇଟାକେ ନାଇକି 8 ଟଙ୍କା ନେଲିନି ଆଇଟାକେ। ସତେ କି? ହଁ, ମୋର ସଲପକେ ଅପରାବଲ ମନ କରବାଇ ବାବୁ। ଅପରାବଲ? ହଁ। ଇ ଡୋଙ୍ଗରିଗୁଡ଼ା ପିଲାମନ ଅପରାବଲ ଖାଇବେ ପନିଆରି। ହଁ, ବେଶୀ ଖାଇବାଇ। ଆଇଟା କାଜେ ତ ମୁଇଁ ଏ ଡୋଙ୍ଗରିଗୁଡ଼ା ଗୋଟେ ବୁଲାଇବାକେ ଆନଲି ଆଚି। ହଁ, ହଁ, ହଁ। ଆଲେ ଆସା କାଇ ରେ, ପିଲାମନ ଆସା। ଏ ଆପା। କାଇଟା? ଆଜି ଦିଆଲି ମାନଲାଇ ଡୋଙ୍ଗରିଗୁଡ଼ା। କାଇଟା? ଦିଆଲି ମାନଲାଇ। ଓ, ଆଇଟା କାଜେ ତ ଦିଆଲି ମାନଲାଇ ବୋଲିକରି ତ ବୁଲାଇବାକେ ଆନଲି ଆଚି ଖାଇବାଇ ବୋଲିକରି। ହଁ, ହଁ, ହଁ। ଏ ବେଶ ଗଛତାନୁ ଆଇଲିନି। ଗଛତାନୁ ଏକା ଏବେ ଆନଲିନି। ଏବେ ଏକା ଆନଲାନି? ହଁ ବାବୁ, ଗଛତାନୁ ଏବେ ଏକା ଆନଲି କାଇ। କାଲିକେ ବାସି ଦିଆଲି, କାଲିକେ ନା? କାଲିକେ? ହଁ, କାଲିକେ ନା, କାଲିକେ ନା। ନାଇଁ, କାଲିକେ ବୋଲେ, ଖାଇସେ ଏନ୍ତି ବୋଲଲାଇ ବାବୁ। କେନ୍ତା ବୋଲଲାଇ? ହଁ, ଆମର ଗାଁ ନାଟ ଆନଲାଇନି, ଆଜି ସଲପ ବୁଲାଇବାକେ ଆନ ବୋଲଲା। କନାଇ ଜାନାସ? କନାଇ। ବଗତ। ଓହୋ, ବଗତ। ହଁ, ହଁ, ହଁ। ବଗତ ଆନ ବୋଲଲାକେ ଆନଲି, ଏବାର ତାର ମୁହଁକେ ଦେଖାଇବାର ନାଇଁ କି କହନ୍ତି ଦେଖାଇବାର ନାଇଁ, କନ୍ତି ଯାଇକରି ସଇଲା ଆଚେ କି, କନ୍ତି ଯାଇକରି ମନ୍ଦ କରି ଡୁଲା ଆଚେ କି। ସେ ତ ଅଧିକ ମାତଲିଟା। ହଁ, ସେ କଇଲାକେ ତ ମୁଇଁ ଆଇଲି। ଆଲେ ଆସା ରେ, ଏ ଦିଦି ମନ ଦେଖାନି ଆଲେ, ତମକେ ମୁଇଁ ସେ ଉଧାରଟା ଦେସି କଲି ପରେ ଏନ୍ତି ହେଲାସ ନି କି, ବିଲକୁଲ ନା ମାଗି ଗାଜି, ଏନ୍ତି ମିଶା ଦେଇରେବି ଆଲେ ଆସା। ଆସା ଗା, ଦେଖିନି ଆଲେ ସବୁଦିନ ଖାଇବା ଲୋକ ମିଶା। ଏ ସନମତି ଦିଦି, ଆସା ଗା, ଦେଖିନି ଆଲେ କେନ୍ତା ହେଲାସ ନି? ହାଁ? ଆଲେ ଆସା କାଇ? ହାଁ? ଆଜି ନା ଖାଏତନି? ଓୟା କା? ହଁ, ହାଇ ଚକ ବାଟେ ନାଇଁ ଦେଖିବି ତା। ଆଜି ତ ବିଲକୁଲ ନା ଖାଇଲାଇନି। ଖାଇବାଇ ବୋଲିକରି ବୁଲାଇବାକେ ଆନଲି ସିନା ଗୋଟ ଲୋକ ମିଶା ନା ଆଇଲାଇନି। ଆଲେ ଯିବି ବାବା ମୁଇଁ। ଆଲେ, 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 ହଁ, ଆଲେ। ଚକ ବାଟେ ଗଲେ ଆଗ ବେବାର ଏସି ଆଲେ ଯିବି ତା। ଏଇ, ପୁରେଇ ଦେବି। ଥାନା ଭିତରେ ନେଇ ପୁରେଇ ଦେବି। ହେଁ, ଗାଁ ଗାଁ ବୁଲିକି ମଦ ବେପାର କରୁଛୁ, ଏଇ, ଏଇ। ନୁଆଇ ଆଜ୍ଞା, ଏ ଆଜ୍ଞା। ହଁ। ନୁଆଇ ଆଜ୍ଞା, ମନ୍ଦ ନୁଆଇ। ପୁଡ଼ି ବେପାର ବନ୍ଦ କରି ଏଥର ମଦ ବେପାର କରୁଛୁ। ଏଇ, ଖୋଲା ମଦ ବେପାର କରୁଛୁ। ଛାଡ଼ିବିନି ଆଉ ତତେ। ଏ ଆଜ୍ଞା। ଗ୍ୟାରେଣ୍ଟି ଧପା ମେରେ ଧପା ଲଗେଇ ଥାନା ଭିତରେ ପୁରେଇ ଦେବି। ହେଇ। ଏ ଆଜ୍ଞା, ହଁ। ପୁରାପୁରି ନା କରା କାଇ ଆଜ୍ଞା? କଣ? ତମକେ ଜୁହାର ଲାଗୋ। କଣ? ସେ ପୁରାପୁରି ନା କରା ଆଜ୍ଞା। ଏ ଉଷା, ଥରେ ତତେ ଦେଖିଲି, ମୋଠୁ ଖସିକି ପଳେଇଲୁ। ହେଇ, ଆଉ ଥରେ ଦେଖିଲି, ତୁ ଏବେ ଛାଡ଼ିବିନି ତତେ। ହେଇ, ଆରେ, ତୁ ଗାଁ ଗାଁ ବୁଲିକି ମଦ ବେପାର କରୁଛୁ। ହେଇ। ଏ ଆଜ୍ଞା, ମନ୍ଦ ନୁଆଇ। ଆଉ କଣ? ସଲପ। ସଲପ? ହଁ ଆଜ୍ଞା। ଏ ସଲପ? ହଁ। ସଲପ? ହଇ ଆଜ୍ଞା। ସଲପ ବିକୁଛୁ ତୁ ଏଥର? ହଁ। ଛାଡ଼ିବିନି ଆଉ। ହଁ। ଧରା ପଡ଼ିଛୁ ମାନେ ଛାଡ଼ିବିନି ତତେ। ହଁ। ଆଜି ଗ୍ୟାରେଣ୍ଟି ତତେ ଥାନାରେ ନେଇ। ହଁ। ଏ ଆଜ୍ଞା, ସୁନା କାଇ। ହଁ। ତମେ ତ ମନ୍ଦ ବେପାର ନା କରା ବୋଲଲାକେ ମୁଇଁ ମନ୍ଦ ବେପାର ଛାଡ଼ିଦେଲି। ଛାଡ଼ିଦେଲୁ। ହଁ, ସେ ମନ୍ଦ ବେପାର ଛାଡ଼ି କରି ନାଇଁ କି? ହଁ। ପୁଡ଼ି ବେପାର ଆରମ୍ଭ କରିଦେଲି ଆଜ୍ଞା। ହଁ। ସେଟା ମିଶା ସେ ଚକେ ଦେଖଲାସ କି ନାଇଁ? ସେ ଚକେ ଦେଖଲାକେ ଏ ମନ୍ଦ ବେପାର ଛାଡ଼ି କରି ତୁଇ ୟାର ପୁଡ଼ି ବେପାର ଆରି ମୁଲାଇଲିସ ବୋଲଲାକେ, ଆଇଟାକେ ମିଶା ଛାଡ଼ିଦେଲି ଆଜ୍ଞା। ଆଇଟାକେ ଛାଡ଼ି କରି ଏବେ ଏ ଗଛର ସଲପ ବିକି ବୁଲଲିନି। ସଲପ ବିକୁଛୁ? ହଁ, ତତେ ଛାଡ଼ିବିନି ଆଉ। ଆଜି ଧରା ପଡ଼ିଛୁ ମାନେ ତତେ ଛାଡ଼ିବିନି। ଗ୍ୟାରେଣ୍ଟି ତତେ ଥାନାରେ ନେଇ ଯୋଉ ପ୍ରକାର ଅବସ୍ଥା କରିବି, ତତେ ଛାଡ଼ିବିନି ଆଜି। ରୁଆ କାଏ ଆଜ୍ଞା, ଦେଖାନି ଆଲେ। ହଁ। ସବୁଦିନର ଲୋକକେ ମିଶା ଦେଖିନି ଆଲେ ତମେ। Don't touch me. Yeah, English. ତୁ ଜାଣିଛୁ? ହଁ। ତୁ ଜାଣିଛୁ? ଇଂଲିଶ କାଇଟା ଆଜ୍ଞା, ହିନ୍ଦୀ ଜାନି, ଓଡ଼ିଆ ଜାନି, ତେଲୁଗୁ ଜାନି, ବଙ୍ଗାଳୀ ମିଶା ଜାନି। ତୋ କ୍ୱାଲିଫିକେସନ କଣ ବେ? ତୁ ଇଂଲିଶ ଜାଣିଛୁ? ହଁ, ହଁ। ତୁ ଜାଣିଛୁ? ତୋର ଆୟାର ନାଇଗା ଜାନି। What is your name? Yeah, my name is Ushabati. ଜାଣିଛି ରେ, ଜାଣିଛି। କାଇଟା ବୋଲଲାନି। ହଁ, ହଁ, ହଁ। ଏ ଆଜ୍ଞା। ହଁ। ହିନ୍ଦୀରେ ଗୋଟେ ଗୀତ ଗାଇଦେବି। ହିନ୍ଦୀ ଜାଣିଛୁ? ହଁ। ତୁ ଜାଣିଛୁ? ମୁଇଁ ଜାନି ଆଜ୍ଞା। କାଇ ଗାତି ଦେଖି। ଗାଇବି? ହଁ। ଆଲେ ର ଆଜ୍ଞା, ଏଦେ ଅଣ୍ଟାଲି ଗଲ ତୁଆଲ ବାନ୍ଧି ଦେବି ତା। ଗାତି ଦେଖିବା। ଗାଇବି? ହଁ, ଗାଇବି ଆଜ୍ଞା। तेरी मेरी, तेरी मेरी, तेरी मेरी कहानी। ଧିନାକ ତକଡ଼ି ତକଡ଼ି ଦିନା। ଏ ଉଷା, ଆଉ ବେଶୀ ଗାନି ଲୋ। କାଇଟା ଆଜ୍ଞା? ତୁ ବେଶୀ ଗାଇଲେ ମୁଁ ପୁରା ଫାଟି ଯିବି। ୟା, ଫାଟି ଯିବା? ହଁ। ହଁ। ଏ ଉଷା। କାଇଟା ଆଜ୍ଞା? ବାହାର କର। କାଇଟା? ମାଲ, ମାଲ, ମାଲ। ମାଲ? ମାଲ ବାହାର କର। ଏ ଆଜ୍ଞା, ଆଜିକାଲି ତ କେତେ ପ୍ରକାର ମାଲ ଆଚେ। ସେମି ମାଲ ଆଚେ, ଜୁଡୁଙ୍ଗ ମାଲ ଆଚେ, କୁମୁଣ୍ଡା ମାଲ ଆଚେ, ଲାଉ ମାଲ ମିଶା ଆଚେ। କାଇ ମାଲ ଦରକାର ଆଜ୍ଞା? Shut up! ଏ? ସେଇ ମାଲ ନୁହଁ। କାଇଟା ତ? ପଇସା, ପଇସା। ଏ ବୁଆ, ଆଜି ତ ଆଜ୍ଞା ବଇନି ମିଶା ନା ହେଲା ଆଚେ। କଣ ବଇନି କଣ? ହେଇ, କଣ ବଇନି କଣ? ଯେନ୍ତି ଆଇଲି ଆଜ୍ଞା, ପାସରା ଲଗେ ବସାଇଲି। ହଁ। ଗୋଟ ଲକ ମିଶା ଖାଇବାକେ ନା ଆଇଲା। ଚତ କନ୍ତି ଡାବୁ ଦେବି, ମୋକେ ନାଇଁ ଆଜ୍ଞା, 1 ଟଙ୍କା ଡାବୁ ନାଇଁ। ତୁ ଦବୁ ତ ଦବୁ, ନହେଲେ ତୋତେ ଥାନାରେ ନେଇ ଧପା ଭିତରେ ଧପା ଲଗେଇ ତୋତେ ଭିତରେ ପୁରେଇ କରିଦେବି, अंदर की बात है। ଏ ଆଜ୍ଞା। ହଁ। ସେ କଥା ଆରି ନା କୁହା ହୁଏ କା ଆଜ୍ଞା? ତମେ ନାଇଁ କି? ହଁ। ସଞ୍ଜ ବେଲକେ ଆମର ଘର ବାଟେ ବୁଲବାକେ ଆସା, ମୁଇଁ ଦେବି ଆଜ୍ଞା। ସନ୍ଧ୍ୟା ବେଳେ ଦେବୁ? ହଁ, ଦେବି ଆଜ୍ଞା। ଦବୁ ତ? ତୋର ଆୟାର ଦେବି। ଏ, ଇଆଡୁ ସିଆଡୁ କଥା କହି ମତେ ବୁଲାନି। ନାଇଁ ଆଜ୍ଞା। ହଁ। ସବୁଦିନର ଲୋକ ଆରି ଖାଇଟା ମୁଇଁ ମିଛ କଥା କହିବି ତା? ସତ କଥା ଆଜ୍ଞା, ତୋର ଆୟାର ଦେବି। ଏ ଉଷା। ଖାଇଟା। ମୋ ନାଁ ହଉଛି ଚିଙ୍ଗଡୁ ମହାନ୍ତି। ହଁ। ମୋର ମାଇ ପିଲା କିଏ ନାହାନ୍ତି, ବୁଝିଲୁ? ସନ୍ଧ୍ୟା ବେଳେ ଯଦି ନଦେଲେ, ହଁ। ଦବୁ ତ? ତୋର ଆୟାର ନାଇକା ଦେବି। ସନ୍ଧ୍ୟାରେ ଆଇଲେ ଦେବୁ ତ? ହଁ, ଦେବି ଆଜ୍ଞା। ହଉ, ହଉ, ହଉ। ହଁ। ସନ୍ଧ୍ୟାରେ ଆଇବି, ହେଲା? ଆଇବୁ। 4ଟା 5ଟା ବେଳେ ମୋର ଛୁଟି ହବ, ଛୁଟି ସରିଲେ ଆଇବି, ହେଲା? 4ଟା 5ଟା ବେଲେ ଛୁଟି ହେଇସି? ହଁ। ଏନ୍ତା ହେଲେ ଆଜ୍ଞା, 5ଟା ବେଲେ ଛୁଟି ହେଲେ 6ଟା ବେଲେ ବାରି ଆସା। ହଁ, 6ଟା ବେଳେ ଆଇବି, ହେଲା? 6ଟା ବେଲେ ବାରି ଆଇଲେ, ହଁ। ମୁଇଁ ଡାକବୁସ୍ କି ନାଇଁ? ହଁ। ଏ ଉଷା ବୋଲେ ଡାକଲେ ତ ମୁଇଁ ଗୁସଗୁସା ବାହାରେ ଆଇବି ବେ। ହଉ, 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 ହଁ, ହଉ। ଏନ୍ତା ହେଲେ ଆଜ୍ଞା। ହଁ। ଯିବି ଆଜ୍ଞା। ଯିବୁ? ହଁ, ଆଜ୍ଞା। ହଉ, ଯା, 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 ଯା। ଯିବି, କାଲିକି ଆସା ହେଲେ। ହଉ, ହଉ, ସନ୍ଧ୍ୟା ବେଳେ ଆଇବି କାଲିକି, ହେଲା? ହଁ। ଆଜ୍ଞା। ହଁ। ଓଲେ ବୁଆଇ ଦେବାସ୍ କି? ଟେକି ଦେବି? ହଁ। ହଉ, ହଉ, ହଉ। ତାହେଲେ ରୋ ଆଜ୍ଞା, ରୋ। ହଉ। ଶଳା, କରେଣ୍ଟ ବାଜିଲା ପରି ଲାଗିଲା ରେ। କାଇ ହେଲେ ଆଜ୍ଞା, ଉଦଲି ଗଲା? ନାଇଁ, ନାଇଁ, କିଛି ନାଇଁ, କିଛି ନାଇଁ। କିଛି ନାଇଁ? ହଉ, ଯିବୁ ତ? ହଁ, ଯିବି ଆଜ୍ଞା। ହଉ, ଯା, ଯା, ଯା। କାଲିକି ଆଇବା ସା? ହଉ, ହଉ, ସନ୍ଧ୍ୟାରେ ଆସିବି, ହେଲା? ସଞ୍ଜ ବେଲକା ଆଇବା? ହଁ, ହଁ। ମୁଇଁ ଆରି ଖାଲିକେ ବୋଲିନି, ସଞ୍ଜ ବେଲକା ଆସା ହେଲେ ଆଜ୍ଞା। ହଁ, ହଁ, ହଁ। ମୁଇଁ ଗଲିନି। ହଉ, ଦବୁ ତ? ହଁ, ଦେବି ଆଜ୍ଞା। ହଉ, ହଉ, ହଉ। ପଇସା ଦବୁ, ହେଲା? ହଁ, ଡାବୁ ଦେବି। ହଉ, ଯା। ଆଲେ ଗଲିନି, ଆଁ? ହଉ, ହଉ, ଯା। ଇଏ, ଟାଏ ଟାଏ ନାଇଁ ରେ। ଟାଏ ଟାଏ କଣ? ୟା, ଆମର ଦେଶିଆ ଲୋକେ ତ ଜାନୁସ୍ ବି ଆଜ୍ଞା, ଖାଇଟା ବୋଲେ ଆଇଟା ବୋଲବୁ କି ନାଇଁ? ହଁ। ବାୟା ବାୟା ଆଜ୍ଞା। ମୁଇଁ ବାୟା ବାୟା? ବାୟା ନାଇଁ ଆଜ୍ଞା, ବାୟା ବାୟା। ଇଏ ବାୟା ବାୟା ନାଇଁ ରେ। ବାଏ ବାଏ। ହଁ, ସେଟା, ସେଟା। ହଁ। ଟାୟା ଟାୟା ଆଜ୍ଞା। ଇ କଣ କହୁଛ? ବାୟା ବାୟା। ଏ ବାୟା ବାୟା କଣ ରେ? ଏ, ଉଷା ଲୋ, ଏ। ପଳେଇଲା ଆଉ। ଏ ସ୍ୱଳ୍ପ ବାଲି ବଢ଼ିଆ ଅଛି ରେ। ତା ନମ୍ବର ମାଗିଥିଲେ ବଢ଼ିଆ ହେଇଥାନ୍ତା, ଟିକେ ଗପ ସପ ହେଇଥାନ୍ତୁ ଆଉ। ପଳେଇଲା। ଯାଉ, କେତେବେଳେ ଦେଖିଲେ ମାଗିବି ନା ତା ନମ୍ବର ଆଉ। ହଁ, କେତେବେଳେ ଦେଖିଲେ ଗ୍ୟାରେଣ୍ଟି ମାଗିବି। ହଁ, ହଁ, ସେ ଆସୁ, କାଲି ସନ୍ଧ୍ୟାରେ ଯିବି, ସନ୍ଧ୍ୟାରେ ଗଲେ ମାଗିବି ଆଉ। ହଉ, ମାଗିବି। ନମସ୍କାର। ହଁ, ନମସ୍କାର, ନମସ୍କାର। କଣ ହେଲା ଲୋ? ଏଇ ଦେଖନ୍ତୁ ସାର୍। ଶଳା, ତୋର କଣ? ତୁ ଥାନାରେ କଣ ପାଇଁ ଲୋ? ହସ୍ପିଟାଲ।